सर भोला यारो पातिला सुना सर भोला यारो पातिला माई चढ़ टकनाई हसु करूतिला यड़की वाला बाबा यड़की वाला माई चढ़ टकनाई हसु करूतिला यड़की वाला तो गोटले पड़ुची रे तुम घर भांगुचु भांगे पछे हेले मो बापा नारे कहू तू बदनाम दे ना रे भैया नाही रसई सब कहि देबी आ सब खोल देबी आ मो ससुर बहुत टंका मोर बाकी रखि देला हां मु सकाळ संजोग डेली फोन करे मु परम लभी बाला वाला मु पैसा छाड़ी प्रबल लभी तेल कोनेलो चाले ना काउ बसी कोन खाया को दवा पड़ी मो छण रुआ करिए बोली ना जबरखा चावा घरे रहउची पुनी मो बापा को जौतुक मागुची जबरखा नाली कोठा रे गई देबी नाली कोठा तो बापा ठका म पैसा देला ल काई दे खंदा मु सब बेला पैसा मागी मागी मते ओडा देला बुधिया बोला बापा काहे कि सब बेला दौड़ुछ मोरा छेली लोन करिछि आउ छेली जाक सब छुआ जन्म करन रजरे बिकी गिरी तम पैसा देबी आ मो ससुर दी चारटा खले छेली लोन आइला छेली जंती लोन आनी से सब जाक छेली नाही छेली छुआ पकेले गोटा के ओंडरा पानी सब नाही माई तो रेड नाही मो ससुर करिब कोन बाउ सब जाक माई छुआ नै जाई ता चेरु को काटी गिरी सब जॉइंट करछ से खासी हे सोला तम बाउसर सब जाक बुधिया लोक बरा नु ओरे कथा कहू सुनु तते माई छेली चेरा कटा जीव से छेली बंसीबो मारी छेली सफाईबो हां साथा कोन एते गुंडा छेली चेरा काटला तो बोपा बाणी पोसा भारी भरा भाई किछि खोल मतली हां बोपा ना जो मते हिंदी में कहउती हां तो सब थरे रखे बसै दलाती जोगणी के आदि तो बोपा गुण कहि ठीक है मां भाई माने भाउज माने पचाल जदी मो बापा भाई मते रखे दो नहीं कि मो मां रखे दो तोरा एडा बड़ा टांकी हला के मिठी इला मा धरम भाई पूरा दिल्ली मते मदर अनेक जोगौती हां देखन केन सफल एका एका कहि दोती इलो वाडी के काना कोन कोइ मो बापा ना रे कहिबी अरे सुना सबे भला रे यारो बापा थीला सुना सबे भला रे यारो बापा थीला हाइया कुलुंगी भाभी पिंधी पकाइला रे एरकी ओला आ बापा एरकी ओला हाइया कुलुंगी भाभी पिंधी पकाइला रे एरकी ओला This is lungi this is je तार बो रा हल्ला कथने कोई तू सेडी मधिरा काय बोला मारी करी तो गाल को पिया दे बोले काय मधिरा काईबी मोई कोलादी सियावे कोई ए रो सुनिला दिना भलो लागिलो मु भाई कान को मिछ कहे आ तो जीवन रे मिछ कोन बारी मो बापा को आसी 72 वर्ष होला मो बापा देखला लुंगी की जदी उठी मारू लुंगीटा खसी जाउची मो बापाटा आइडिया कला कला काहे कि लुंगी पिंधिबी मो बो छाया तो डर अछि मो बो को छाया कोलिला पिंदला डर भिड़ी देला मो बापार साथी की बुद्धि अछि बोली ना आ बो चिंता कला जदी मो भाई छाया नोती 100 टका देई मो भइता पई मते नबर करियो की ओंपर आ बो चिंता कला स्वामी ना ओते काम करिया मु नेला कर छाया आ तमे चिंता चिंता बहुता बाड़ी पका मंगा जकिया आ कपड़िया कोनटा कोनटा बाड़ी पका ये भला नाटुआ रे ओला मुआ रोई काई रोई तू तो गणिका जाउनो काली सकाळे मु 18टा घोइता करी आनी 18 जन को आनी यदि बोझाई ये नंद सुत कोला रे कोजाई भला नाटुआ रे नंद सुत कोला कोजाई हटिया पिता बोलिया भातो कबाई हटिया पिता बोलिया भातो कबाई भला नाटुआ रे नंद सुत कोला
ଅତି ଶୁଦ୍ଧି ଜନେ ଡେରି ଦେଇ ମନ ଭଲ ନାଟୁଆରେ ତାହା ଯାହା ନ୍ୟାୟ ମାନ ହୁଏ ଆଲୋଚନ ଭଲ ନାଟୁଆରେ ହଉ ଏଣିକି ପୁରାଣର କେଇ ପଦ କଥା ଭଲ ନାଟୁଆରେ କହିବା ପାଇଁ କି ବିପ୍ର କରିଛି ବ୍ୟବସ୍ଥା ଭଲ ନାଟୁଆରେ ଯୋଉଠି ମୋ ମା ନାହିଁ ହନୁମାନ ଚିନ୍ତା କର ଏ ପ୍ରଭୁ ବୋଧେ ମୋ ମା କୁ ମାରିଛି ଆଗେ ରାମକୁ ବାଡ଼େଇ ମାରିବି ହାଲୋ ଉଠିଲା ଗଦା ଧରି ହନୁମାନ ରାମଚନ୍ଦ୍ରଙ୍କ ଉପରେ ସତ୍ୟ ପ୍ରହାର କରିବା ପାଇଁ ବଶିଷ୍ଠ ଯାହା ଆହୁତି ଦଉଥିଲେ ଯଜ୍ଞ କର୍ମ ଚାଲୁଥିଲା ବଶିଷ୍ଠ ଧରି ପକାଇଲେ ହନୁମାନ ଗଦା କହିଲେ ହନୁମାନ ଇଏ କ୍ରୋଧେ କରି ପ୍ରଭୁ ହର ଯିବୁ ଅପରାଧ କ୍ରୋଧେ କରି ପ୍ରଭୁ ଅପରାଧ ମାତା ତୋର ମୃତ ରୁହେ ମାତା ତୋର ମୃତ ନୁହେଁ ଶାନ୍ତି ଦିରିତା କଣ କହୁଛୁ ମା ମରିଛି ଇରେ ତୋ ମା ଏବେ ବି ବଞ୍ଚିଛି ଇରେ ଥାରେ ଅଯୋଧ୍ୟା ଗଙ୍ଗା ନଦୀ ଆରପଟରେ ବାଲ୍ମୀକି ଆଶ୍ରମ ତୋ ମା ସେଇଠି ଅଛି ହନୁମାନ ଚିନ୍ତା କଲାରେ ହେ ଯୋଉଠି ମୋ ପ୍ରଭୁର ମୋ ପ୍ରତି ଏମିତି କପଟ ମୋ ମା ନାହିଁ ମୋର ଏଠି ସ୍ଥାନ ନାହିଁ ମାଲୋ ଚିନ୍ତା କଲା ମୁଁ ଯିବି ଗଙ୍ଗା ନଦୀ ଆରପଟକୁ ବାଲ୍ମୀକି ଆଶ୍ରମ ମା କୁ ଦର୍ଶନ କରି ଯୋଉ ହନୁମାନ ମା ସାତ ସମୁଦ୍ର ଡେଇଁଥିଲା ସାତ ହାତେ ଗଙ୍ଗା ନଦୀକୁ ଡେଇଁ ପାରିଲା ଗଙ୍ଗା ନଦୀର ଗଭୀର ଜଳରେ ବୁଡୁଛି ଉଠୁଛି ଦେଖିଲା କଣ ଯେ ଶୂନ୍ୟ ମଣ୍ଡଳରେ ରଘୁକୁଳ ଆଉ ଜନକ ନନ୍ଦିନୀ ପାଶେ ଛନ୍ଦି ରହି ପାଶେ ଛନ୍ଦି ରହି ଗଙ୍ଗା ନଦୀର ଗଭୀର ଜଳରେ ହନୁମାନ ବୁଡୁଛି ଉଠୁଛି ଦେଖିଲା କଣ ଅଧା ସ୍ୱର୍ଗରେ ରତ୍ନ ସିଂହାସନ ଉପରେ ରାମ ଏବଂ ସୀତା ବସିଛନ୍ତି କହିଲାରେ ଏଠି କଣ ପ୍ରଭୁ ମୋର ଦେଖା ଦେଲେଣି ଏଠି କଣ ରାମ ସୀତା ଦେଖା ଦେଲେଣି ହନୁମାନ ଗଙ୍ଗାର ଗଭୀର ଜଳରେ ବୁଡିଲା ଉଠିଲା ବେଳେ କହୁଛି ପ୍ରଭୁ ଆପଣ ନା ମୁଁ ରାମ ଇଏ ସୀତା ଆପଣ ଅସଲି ନା ନକଲି ସେଇଠି ରାମଚନ୍ଦ୍ର କହିଲେ ହନୁ ଏ ଯେ ସୀତା ଦେଖିଲୁ ତୁ ହି ଅଶୋକ ବନରେ ଆଉ ମାୟା ରାମ ଯଜ୍ଞ କରୁ ଭାଇ ଅଯୋଧ୍ୟାରେ ଅନ୍ଧା ସ୍ୱର୍ଗରେ ରତ୍ନ ସିଂହାସନ ଉପରେ ବସି ରାମ ଠାକୁର କହିଲେ ହନୁ ତୋତେ ପଠାଇଥିଲି ସୀତା ସନ୍ଧାନ କରିବା ପାଇଁ ଲଙ୍କା କଟକ ତୁ ଦେଖିଲୁ କୋଉ ସୀତା ରାବଣ କଣ ଅରିଜିନାଲ ସୀତାକୁ ଚୋରି କରିଥିଲା ନା ରାବଣ ଚୋରି କରିଥିଲା ମାୟା ସୀତାଙ୍କୁ ଯେତେବେଳେ ମୁଁ ଛାଡି ଯାଏ ସୀତାଙ୍କର ସାତ୍विକ ଗୁଣଟାକୁ ସାଙ୍ଗରେ ନେଇ
ରାବଣ ଚୋରି କରିଥିଲା ମାୟା ସୀତା ଆଉ ଯୋଉ ରାମକୁ ଦେଖିଲୁ ଅଯୋଧ୍ୟାରେ ଯଜ୍ଞ କରୁଛି ସେଟା ମାୟା ରାମ ନା ମୁଁ ସେଇ କଥା ଭାବୁଛି ସେଟା ମାୟା ରାମ ସେ କେମିତି ମାୟା ରାମ ହେଲା ନା ତୁ ଜାଣିନୁ ତୁ ରାମାୟଣ ଯୁଦ୍ଧ ଶେଷ କରି ଚାଲିଗଲୁ କିସ୍କିନ୍ଧ୍ୟା ରଜ କି କଳିକୁ କେନ୍ଦ୍ର କରି ସୀତାଙ୍କୁ ଦେଲି ସୀତାଙ୍କୁ ନିର୍ବାସର ଦଣ୍ଡ ସିନା ଦେଲି ଇଏ ସୀତାଙ୍କ ସହିତ ଇଏ ସାତ୍ବିକ ରାମଟା ଚାଲି ଯାଇଛି ମାୟା ରାମଟା ପଡି ରହିଛି ଅଯୋଧ୍ୟାରେ ରାଜକାର୍ଯ୍ୟ ଚଳେଇବା ପାଇଁ ତେଣୁକରି ମାୟା ରାମ କରୁଅଛି ମାୟା ଯଜ୍ଞ ନା ହେଲା ସବୁ ଠିକ ଅଛି ମୁଁ ଜାଣିଲି ସେ ରାମଟା ଡୁପ୍ଲିକେଟ ହେଲେ ଏତିକି ପ୍ରଭୁ କୁହନ୍ତୁ ଇଏ ସମସ୍ତଙ୍କୁ ନିମନ୍ତ୍ରଣ ହେଲା ଇଏ ହନୁମାନଙ୍କୁ କାହିଁକି ନିମନ୍ତ୍ରଣ ହେଲା ନା ଏତିକି ଜାଣିପାରୁନୁ ଇରେ ସେଠି ମାୟା ରାମ କରୁଥିଲା ମାୟା ଯଜ୍ଞ ସେଠି ମାୟା ରାମ କରୁଥିଲା ମାୟା ଯଜ୍ଞ ତୋତେ କାହିଁ ନିମନ୍ତ୍ରଣ ତୁ ତ ମାୟାତୀତ ତୁ ମାୟାର ବହୁତ ଧରେ ତୋତେ ମାୟା ସ୍ପର୍ଶ କରିପାରିବନି ତୋତେ ମାୟା ଛୁଇଁ ପାରିବନି ତୋତେ କାହିଁ ନିମନ୍ତ୍ରଣ ତୁ କଣ ଯିବୁ ଯଜ୍ଞକୁ ଦେଖିବାକୁ ସେ ଯଜ୍ଞ କୁଣ୍ଡର ସେତିକି ପୁଣ୍ୟ ନାହିଁ ରେ ହନୁମାନ ତୋତେ ଦର୍ଶନ କରିବ ମାୟା ରାମ କରୁଥିଲା ମାୟା ଯଜ୍ଞ ଆରେ ତୁ କାହିଁ ଯିବୁ ସେଠି ତୁ ତ ମାୟାର ବହୁତ ଧରି ତୋତେ ମାୟା ସ୍ପର୍ଶ କରିପାରିବନି ସେଇଥିପାଇଁ ସମସ୍ତଙ୍କୁ ନିମନ୍ତ୍ରଣ ଦେଲି ଇଏ ତୋତେ ନିମନ୍ତ୍ରଣ ଦେଲି ନାହିଁ ହନୁମାନ କହିଲା ପ୍ରଭୁ ଆପଣ ଯିଏ ଅସଲି ନକଲି ହୁଅନ୍ତୁ ଯିଏ ଅରିଜିନାଲ ଡୁପ୍ଲିକେଟ ହୁଅନ୍ତୁ ମୋ ରାମ ସୀତା ମୋ ପାଖରେ ଅଛନ୍ତି ଦେଖିବେ ପ୍ରଭୁ କଲା କଣ ଇଏ ବୋଲି ଫାଡ଼ି ଦେଲା ଆଚମ୍ବିତେ ରାମ ନାମ ଏତିକି କହିଦେଇ ମା ଛାତି ଚିରିଦେଲା ରାମାୟ ରାମଚନ୍ଦ୍ରାୟ ରାମ ଭଦ୍ରାୟ ରଘୁନାଥାୟ ନାଥାୟ ଗର୍ଜି ଉଠୁଛି ରାମ ବା ହନୁମାନ ହୃଦୟ ପୁରାଣ କାହାଣୀ ପୁରୁଣ ହେଇନି ତାଳପତ୍ରରେ ରହିଛି ଲେଖା ରାମ କଲି ବୁଝି ନୂଆ ରାମାୟଣ ମଥାରେ ଲଗି କଳଙ୍କ ଟିକା ନାହିଁ କାଠ ଗଡ଼ା ସରିଲା ବିଚାର ଜୀବନ ଆକାଶେ ଉଠିଲା ଭାର ବିଧାତା ପିନ୍ଧେଇ ଦେଲା ରାମ ବନବାସ କାହାଣୀ ଶେଷ ରାମ ବନବାସ କାହାଣୀ ଶେଷ ରଗତ ତୁଝୁରି ପ୍ରେମ ତ କାନ୍ଦୁଛି ଘୁରି ଘୁରି ରଗତ ହଉଛି ରଗତ ତୁଝୁରି ପ୍ରେମ ତ କାନ୍ଦୁଛି ଘୁରି ଘୁରି ଫର କରି ଭାଙ୍ଗି ଗଲା
वनवास कहानी शेष राम वनवास कहानी शेष शुणुले बसी पंडित हेमर डेरी देई करी कर्ण राम वनवास कहानी शेष जहा जहा परा न्याय मान सब होई गला आलोचना राम वनवास कहानी शेष ये दोष त्रुटि थिले क्षमा देवे मते मु परा तुम्भ संतान राम वनवास कहानी शेष ये समस्त को परा कल्याण बांचिबे मा जे बासेली जान राम वनवास कहानी शेष ये हरि बोल संगे हुड़ हुड़ी देवे कर ताली घन घन राम वनवास कहानी शेष समस्त को परा कल्याण बांचिबे सेही सत्य नारायण राम वनवास कहानी शेष की दिन जन शरण रक्षण महाबाहु शरण रक्षण क्षण महाबाहु सागर विश्व दरबार हरि बोल हुड़ हुई समग्र विश्वर दुख दूर हे